ခင်မောင်စန်းတို့ channel မှာရန်နာတိုက်ရှိရယ်အဲ့ဒီတည်ရင်ရွာထဲကိုညာရင်းကြီးမဲ့ပြန့်နှံ့သွားတယ်။အဲ့ဒီတည်ရင်စဖြစ်နေသူကရွာလေးရဲ့ထန်းရင်ဆိုင်တစ်ဆိုင်နဲ့ပိုင်ရှင်ဖြစ်တဲ့ဥပတ္တရဲ့မိမမပန်းခြင်းပဲ။စတိခဲ့တာဥပတ္တ။သူကမြို့ကိုသွားရင်ဣတိကြောင့်စုံလန်းနဲ့တည်ခဲ့ရ။သူကတဆင့်သူ့မိမမပန်းခြင်းကိုပြောလိုက်တော့မိမပါဇက်ဆိုတာတည်တယ်မလား။ဘသူ့မှာမပြောနဲ့ဆာပြီးတရွာလုံးပြန့်နှံ့သွားတော့။ဣတိရဲ့အဖေကမြို့မှာရွှေဆိုင်နဲ့အပေါင်ဆိုင်ဖွင့်ထားရတဲ့ဟိုးရင်ကခင်မောင်ဆန်းရဲ့အဖေဥလူလာရှိတော့ဣတီရဲ့အဖေအပေါင်ဆိုင်မှာဥလူလာရွှေတင်းကားပြရဲ့လလာရောင်းမှုရဲ့အခုသူ့စီကိုရွှေတင်းကားပြရဲ့လလာမရောင်းတာကြတော့စုံစမ်းလိုက်တော့ဥလူပါဆုံးပါသွားရဲ့ဆိုတာသိခဲ့ရတယ်ဥလူလာရှိတော့ဆိုသူ့စီရွှေတင်းကားရဲ့လာရောင်းရင်တစ်ခါတစ်ခါလေးငါးကြက်တာအနည်းဆုံးလာရောင်းတတ်တာဒါကြောင့်ခင်မောင်ဆန်းရဲ့မိထဲမှာရနာတိုက်ရှိကိုရှိရမယ်ဆိုပြီးသိလာတာတဲ့အဲ့ဒီလိုတည်ရနဲ့သူသားဣတီကိုဒီရွာကိုလွတ်ပြီးရနာတိုက်အရှာခိုင်းလိုက်တာဆိုလားပဲအဲ့ဒီတဲ့ရင်ဥမောင်ကုန်နဲ့ဥဖေဆန်းတို့ကအရင်ကြားပြီးခင်မောင်ဆန်းချန်နယ်မှာမြေဝဲကရနာတိုက်ဝင်ချာကြရလေအဲ့လိုပဲရနာတိုက်ရှာပွင့်တရွာလုံးစိတ်ဝင်စားကုန်ကြတယ်ဒီတဲ့ရင်ကိုတိုးတိုးတန်တန်နဲ့ကြဲကြဲပြန့်ပြန့်ဖြစ်လာဥဖေဆန်းနဲ့ဥမောင်ကုန်တို့ပြပြတလဲနဲ့ရွာသားရဲ့အားလုံးဆုပ်ပြီးအေးပေါ်စီဝေးလို့ခေါ်လိုက်တယ်ခက်ရှင်းရှင်းပြောရရင်တော့ကြိတ်ဝိုင်းပေါ့ကောင်းဆောင်ကိုဖေဆန်းရပဲစပြီခမားတို့ပြောလို့ခင်မောင်ဆန်းရဲ့မြေထဲမှာရနာရီမြုပ်ထားရဲဆိုတော့မှတ်ပါတယ်ဒါပေမဲ့ဘယ်နေရာမှာမြုပ်ထားရဲဆိုတော့ဘယ်သူမှမသိဘူးကျုပ်တို့လည်းဒီတဲ့င်းကိုမြုပ်ရောက်မှာဣတီရဲ့အဖေပေါန်ဆန်းကတိခဲ့ရတာအခုဒီတဲ့င်းကိုတရွာလုံးတိရပြီဆိုတော့တရွာလုံးတူးကျင်ကြမှာပဲအဲ့ဒီတော့ဒီရနာတွေကိုခင်မောင်ဆန်းအောင်ပဲအတိပေးပြီးသူ့ကိုပဲပေးတူးလိုက်မလားဒါမှမဟုတ်ကျွန်တော်ရွာသားရဲ့ရောတူးပိုင်ခွင့်မရှိဘူးလားတရွာလုံးကလောဘသားရေးပဲမဟုတ်လားကျုပ်တို့လည်းဒူးပိုင်ဝင်ရှိတာပေါ့ဗျာသူ့ channel ရှိပေမဲ့တမျိုးစဉ်းစားရင်ဒီရနာတွေကကျုပ်တို့ရွာတွေပဲရှိတာပဲကျုပ်တို့လည်းဒူးပိုင်ဝင်ရှိရဆိုပြီးစူညံကုန်ကြတော့ဒါကိုဥမောင်ကလက်ကပြပြီဒါဆိုခမောင်ဆန်းအောင်တော့မသိစေနဲ့သူသိတော့ရင်သူ့ဘာသူတူးပြီးယူသွားလိမ့်မယ်ဒါကိုအားလုံးကလက်ခံကြတယ်ဟုတ်တယ်ဒီတတင်းကိုခမောင်ဆန်းအောင်ပေးသီးလို့မဖြစ်ဘူးသူသိတော့ရင်ဒီခွင့်ကြီးဆုံးချုံသွားမှာမနဲ့ရွာထဲမှာရှိတဲ့ရနာကိုရွာသားရဲ့အားလုံးနဲ့သက်ဆိုင်တယ်။ဟုတ်သည်ရှိမဟုတ်သည်ရှိရွာနဲ့ရှိပြီးကိုပတ်သက်ပြတော့။ဒါကဥမောင်ကလက်ကပြပြီ။ဒါအပြင်ကျွန်တော်တို့ဆွေးနွေးလို့တာအကဲရနာရတဲ့သူကရနာအားလုံးယူပိုင်ခွင့်ရှိပေမဲ့တရွာလုံးဝယ်ယူထားတဲ့မြေဖို့တော့ပြန်ပေးဆောင်ရမယ်။အဲ့အဆိုကိုတရွာလုံးသဘောကျသွားတယ်။ဟုတ်တယ်။မှန်တယ်ဒါဖြစ်တဲ့။ဒါမှရတနာမရလဲမြေဖို့ပြန်ရမှာ။ကောင်းတယ်ကောင်းတယ်ဒါလုတ်တင်တာပဲဆိုပြီးထောက်ခံကြတယ်ဟုတ်တယ်လေမြေကိုကဘယ်ဈေးနဲ့ပဲဝယ်ထားဝယ်ထားရနာတိုက်ရတဲ့လူကမြေဘိုးပြန်ပြီးမယ်ဆိုတော့မရှုံးဘူးပေါ့ဒါနဲ့ပဲကဲအားလုံးသဘောတူရင်လက်မှတ်ထိုးကြပါဆိုပြီးသဘောတူညီမှုလက်မှတ်ထိုးကြတယ်ထိုးရမှာရွာလုံးကျွတ်ပဲစာမေးတတ်တဲ့ကလေးကတော့မကြမ်းခုနပြောလို့အားလုံးကလောဘသားရဲ့ပဲမလားဒီလိုနဲ့ပဲနောက်တစ်နေ့မနက်လင်းအားကြီးမှာပဲခင်မောင်ဆန်းတို့အိမ်ရှိလူတွေပြည်နေတာကိုဟုတ်ဗျအားလုံးကလည်းပေါက်ထုပေါက်ပြားကိုစင်းနဲ့တက်ကြွနေပြီခင်မောင်ဆန်းအိယာမထားသေးဘူးခင်မောင်ဆန်းခင်မောင်ဆန်းပြို့ကိုခင်မောင်ဆန်းထပါတော့ဗျာကိုခင်မောင်ဆန်းကြီးအရေးကြီးလို့ဟဲ့စသဖြင့်အော်ညံတန်နေကြတော့ခင်မောင်ဆန်းလန့်နိုးလာဟာအိမ်ရှိမှာတူရင်းငန်းများရင်လည်းများပြားလောက်သောလူတွေကိုကြည့်ပြီးခင်မောင်ဆန်းလန့်သွားတယ်အားလုံးကလည်းပေါက်ထုရဲ့ကော်ပြားရဲ့တူရင်းနေနဲ့ဆိုတော့ဘာပြဿနာရှိလို့လဲဆိုပြီးတထိတ်ထိတ်နဲ့ဖြစ်သွားတယ်တော်ကြငေးကြည့်ပြီးမှစဝေစောရနဲ့ဘာကိစ္စရှိလို့လဲခမရှေ့ဆုံးကပပဲစရာဦးတော့ကဘာကိစ္စလဲဟာမြေကိစ္စဝောကွာမြေကိစ္စဦးတော့ရဲ့ခက်မှမှာစကားကြောင့်ခင်မောင်ဆန်းမျက်လုံးပြူးသွားတယ်ပြီးတော့ဣတီဦးမောင်ငုံနဲ့ဦးဖေဆန်းတို့တွင်းထဲကိုလှည့်ပတ်ကြည့်ပြီးမြေကိစ္စဟုတ်လားမြေတွေကဘယ်ပြောင်းသွားလို့လဲခင်မောင်ဆန်းရင်မဥမလဲစကားดาวอุตอยนอกกะคุยเลยอ่ะญีเดียเบยมาไม่เปียงมาบุเปียญีเดียดีใต้ชื่อบาเรเอลุดีใต้ชื่อขะมญาญีเดียโจดตัวเวจินโลเปียตู่สกาโอขะหมองซันก้องกုတ်เดไอ้ฉิมมูดูแลဖြစ်เนี่ยตึกซินซ้าโลเลยย่าบ่มาปออูอตอจามาขะมญาโรอ่ะจုတ်ญีโอเวบีบาลุจอกออกมาเดตู่สกาจองอาลงหล่นๆยอยๆဖြစ်ตัวအဲ့ချိန်မှာပဲမြေချင်းထဲမှာမြေတူးရင်ဝင်အိတ်နဲ့ဣတီနိုးလာပြီ။ဟင်?
对于你报税呢，这还呢，开门上玩他的，越大的机会都没能丢掉。比如人牛当头苗头路呗，哼，第六的也是，开门上谁晓得路还没有呢？广告呗，没提到吧？我别都说来开苗头路呗，米外没路的，爱丽丝家来叫一点面呢，直接别到。嗯，米外没，八路铺来说，他那半钱五百的个，没弄路呗，一拿钱就不包我。ไอ้นาจินตู้บุษโอ้เจเนยัวได้อารมณ์ทีอยากได้ไปเขาเด้อโดนไอ้นาจินโลอัดเด้มาเน่ลูดกูไอ้นาตะลุงน้องชิโอชิอามะลูสินแดมเยมาวไอ้นากูซีสอดจ้าสุซาทะเพียงออดันสุญญ์น้อยตัวรู้ออดันเลยจ้าอิดิยะตู้จินเนี่ยปี้ตะลาไปอุเผ่ซันจินน่ะปี้ตัวกะดีเนี่ยเอาจောက်ถั่วเลยกูขมองซันขมยาดีเนี่ยบ่ตู่มาไม่ยอมเลยสอเขมองซ้ายยั่วตาให้บ่ปูบิลุ่ลุ่ยั่วผิดกုံเลยบ่ลุ่ไม่ยอมมาเลยกว่าเวดูชิ่นเนาะยอมย่ามาเว่ห่อเด้กู้ยั่วตาชิ่นๆยอมยอมมาเว่ไม่ยอมบ่ชิยอมมาชิมีสุดแล้วออดันนี่สุญญ์น้อยดาวอิติยะมีบ่มาหม่อกอีไลบิไม่อยากบุดีเมียง่ามีง่าป่ายเนี่ยมีสุบิตวยตวยรันออกาฉีก้ายะละกาเนี่ยหม่อกไอ้นี่ดอအပြင်ကလူတွေကလည်းသူ့အပြုအမူကိုကြည်ပြီးဒေါသထွက်သွားပြီ။မရဘူး။ဒီကောင်ဆွဲဖယ်ကွာ။ဒီမျိုးငါတို့ဝယ်မယ်။ဟုတ်တယ်။ဒီမျိုးကတို့ရွာအမည်။တို့ရွာသားပဲဝယ်ရမယ်။ချောက်ကွာ။ဒီကောင်မထန်ခြေတော့ကဆွဲပြီးလွှင့်ပြက်။စသဖြင့်လက်သီးလက်မောင်းတမ်းပြီးအော်ကြတယ်။အချိန်နဲ့ရုပ်ရုပ်တဲတဲပဲဟိုကလည်းဝင်ဆွဲတော့မယ်။ဣတီကလည်းမထဘူး။ဒါနဲ့ပဲခင်မောင်ဆန့်အိမ်မောကပြေးစင်ကကြားဝင်ပြီ။နေကြပါအောင်ကျုပ်ရှင်းပြပေးရစေအောင်ကျုပ်ရှင်းပြပေးရစေအောင်ဆိုပြီးတောင်းပန်တယ်အားလုံးနည်းနည်းတော့တန့်သွားတယ်ခင်မောင်ဆန်းအားလုံးဝေ့ကြည့်တရွာလုံးရှိလူအားလုံးကလည်းသူ့ကိုမလုံမလဲနဲ့ပြန်ကြည့်ချင်းနေအားလုံးညင်သွားတော့မှခင်မောင်ဆန်းကဲခမည်းတော်မြေဝဲတာတော့ဟုတ်ပါပြီဒါပေမဲ့ကျုပ်ရောက်မှဖြစ်မှလေးဆိုတော့အားလုံးမျက်နှာငယ်လေးနဲ့ခင်မောင်ဆန်းကိုတွေ့တွေ့ကြီးကြည့်ဟာညီလေးတော့ရောင်းပေးပါကွာအိမ်သာစောက်ကြည့်ခြင်းလို့อ่าပြောရင်းဆိုရင်ဝမ်းရစ်လာပြီအိမ်သာရှိမှဖြစ်မှာပါဆိုရင်ဝိုင်းတောင်းမှညာဒါကိုခင်မောင်ဆန်းမျက်မှောင်ကြုံစဉ်းစားပဲခမည်းတော်အားလုံးကြုံမြင်မှာကျင်းသူပြီးအိမ်သာစောက်ချင်ကြတာဆိုတော့ရိုးတော့မရိုးဘူးเนาะဆိုတော့အားလုံးမျက်စိမျက်နှာပြက်ကုန်တယ်ပြီးတော့တယောက်မျက်နှာတယောက်ကြည့်လာအဲ့လိုတော့မလုပ်ပါနဲ့ကွာအဲ့လိုမဟုတ်ပါဘူးငါတို့ကရိုးရိုးအင်းအင်းပါခြင်းလို့ပါဟုတ်ပါတယ်ကွာအဲ့ဒီတခုလေးတွက်ပါကျန်တာဘာမှမပေါဘူးနော်ဟုတ်တယ်နော်ဟုတ်တယ်ဟုတ်တယ်ဟိုလေးဟိုတရွာသားဖင်ပွေမျက်နှာမခံညင်လို့ဆိုပြီးတွားဖျဲပြီးချင်းပြတယ်ဒါကခမောင်ဆန်းမယောင်းတော့ရင်ကောင်းမယ်ထင်တယ်ဆိုတော့အားလုံးဝုန်းတိုင်းတိုင်းနဲ့ပွက်လို့ရိုက်ကုန်တယ်အဲ့လိုတော့မလုပ်ပါနဲ့ကွာငါတို့လည်းအများနည်းစုနည်းနည်းတော့ရောင်းပေးပါဟုတ်ပါတယ်ကွာအင်နာလေးစောက်ဖို့မြည်နေနေလေးလိုချင်လို့ပါတကယ်ပြောတာပါတကယ်ကိုနေနေလေးပါဆိုပြီးဝိုင်းတောင်းမှညာတယ်ဒါကခမောင်ဆန်းကစိတ်ရှုပ်တယ်လို့ဟန်မျိုးနဲ့ဒူးကိုထောက်တပြင်းချပြီကဲခမားတို့ဒီလောက်လိုချင်မှတော့ရောင်းမယ်ဗျာဆိုပြီးမြေပေါ်လှဲအိမ်နေတဲ့ဣတီပဲလှဲပြီကဲကိုဣတီခမားအဲ့မျိုးဘယ်လောက်ပေးမှလဲပြောဆိုတော့ဣတီကအလင်းမြန်ပဲတပေကိုတတောင်းပေးမယ်ကွာဣတီရဲ့အဖြေကိုကြောက်အားလုံးဟာကနေဟင်နေဖြစ်သွားတယ်သူပြောရစီကလုံးဝအစမတန်ဈေးကြီးဖြစ်နေ။အရင်ကဒီမျိုးတပေမှ 2,000 လောက်ရှိရမဟုတ်လား။အခုတပေ 1,000 ဆိုတော့သူတို့စိတ်ထဲမှာဘလို့မှခံမနိုင်ရှင်လို့မရ။စဉ်းစားလို့မရဖြစ်နေ။ဒါနဲ့ပဲအားလုံးခေါင်းချင်းဆိုင်တိုင်ပင်ကြကုန်တယ်။ဟဲ့ကော။တပေကို 1,000 နဲ့လေးပေဆို 4,000 ဖြစ်နေပြီနော်။လေးပေပတ်လဲဆိုတော့ 36,000 ပဲ။အေးကော။ဈေးအဆမတန်ဈေးကြီးပြီးဖြစ်နေပြီဟုတ်တယ်ကိုဗလာကိုနေအလားမပြတ်ချွေးမထွက်ဘဲနေရမှာဒါဆိုမွေတော့ဘူးလားအဲအားလုံးမွေဝဲခြင်းမရင်းညင်တဲ့ဘက်ကိုရောက်နေဒါတို့တည့်ရဲ့ခင်မောင်ဆန်းခတ်မှမှာခါထောက်ပြီကဲဘယ်နဲ့လဲခမားတို့အိမ်နာတလုံး4000ပေးပြီးဘသူစောက်ချင်လဲဒါကြောင့်ပြောတာကျွန်တော်မြေရလဲမြေကြီးပဲခမားတို့မြေရလဲမြေကြီးပဲမြေကြီးချင်းတူတူကြုံမြင်ရွှေထွက်လာမှမဟုတ်တာရွှေဆိုတဲ့အတန်ကြားနဲ့အာလုံးလှုပ်လို့ရှာဖြစ်ကုန်တယ်မျိုးလုံးအယောင်လက်လာပြီးတော့ခေါင်းချင်းပြန်စုကပ်ပြီးမြေမှာပေးရ 36,000 နဲ့ကွာဒါတော့ရန်နာရတဲ့လူကပြန်ရှိမှာရွှေတပိတ်တာလောက်ရရင်မနှဲချမ်းသာပြီ
โอ้ยสุดไปแต่สิวะมั้งล่ะตะขายอย่างนั้นลิงอาจจะตายอย่างนี้ฮะจะไปแต่เมียเนี่ยลิงอาไปแต่โอ้กว่าเชิงจะเสียงสิ่งสิ่งไหนเนี่ยตัวเบี้ยวพี่ไหนเนี่ยคือมองซ้ายไปอุลุล่ะช่วยตะขาตะขายอย่างลิงอาจจะตายที่แต่อย่างนั้นส่วนเนื้อส่งไปแต่เชิงเนี่ยสิวสิมั้งได้จ้ะเว้ยแม่กว่าลีบีเว้ยเบี้ยไหมเฮ้ยงานเลยลีบีงานเลยลีบีให้สุยพี่ล่ะจ้ะ ที่จ่ายไปสามสี่ร้อยเรียบะโดนเอาชิดตองสิใส่บิดตะควาเราเวียอย่างเดียวตัวปอเอ๊ะอะไรก้อนเนี่ยเดียวตัวสูเลยเนี่ยมาหมดเดียวก็นับไปตะเคยสิเราตาลียามาอารมณ์สุกงเนี่ยดูแลเนี่ยเอาบ้างเว้ยไหมเฮ้ยเฮ้ยดูว่าเลี้ยวเสร็จเลี้ยวไปไหมซาดเพียงเพียงก่อนเนี่ยดาวขึ้นมาสั่นแล้วกับยาวีเวลาเราเข้าบ่าวีเป็นอะไรเปอร์เซ็นต์ลีเนี่ยยังมีมีเวลุไม่เอาบุญเนาะ จะเลยจุกกระตุ้นเลยสิกูบุลูเนี่ยแล้วเงี้ยปีไหนดูมาแล้วเงี้ยยาวไหมตู้สกัดอะไรเจ้าอารมณ์งวยฮัลล่ะเช็คเชียร์ยาสียาไหมสุยวงเนี่ยเอียนเปียทั่วไปวงเนี่ยเปียยาวเลยแล้วเที่ยวมางวยดากูสิเนี่ยเก้เฮ้ดีมาจะเต้นชาวดองแต่พี่อามาไม่เอาบุญเนาะดีมาแล้วจะเต้นชาวดองเฮ้งานงวยเอียนอยู่ดีมางาดูจริงละดีมางาเลยต้องเสกว่า เฮ้ที่มาหน้าเลยจะสิเนี่ยงวยตาโกดองเฮ้ที่มาหน้าเลยจะสิเนี่ยงวยตาโกดองซาดเพียงงวยเดียวยาดเลยจะมันชาบิลาไปจ้ะขี้มองเสาร์เอซีไปพี่ๆเราจะบาดเจ็บเจ้าเดียวจะเสียมันนี่รู้ปะกูตัวจีขามีหน้าหน้ากองเนี่ยเลยอะคนน่าต้องเต็มมาไหมล่ะเต็มมาเลยกว่าหน้าหน้ากองหัวมันนี่ก็ที่ว่ามาอลาซงสูบิสุยาทาร์เรหน้าดีปะมินดีปะเลยท้าวเราอ อามาโนจูกังวิเซเมลูจินะตายไม่หุยมิชิลูนัวทูบีอะไรยูอาร์อะไรวะขั้นไหนเนี่ยยังพอดีดีโลเน่เวทเตยวาลงเสียตั้งเช่าตอนตั้งเช่าตอนเนี่ยมันเนี่ยยากวะยูอาร์ตานี่อะไรอุยาลูเวยันนาชิเมทเนี่ยเนี่ยยูบีอัตโกงตูจาร์วะเขมังเซนอ่ะเอซีซีเวเก้ขมยาลูใจเดนี่มาตูจาโจเลตจีอาเองอัตวะตะข้ามาตัวมจีอาติลูตัวจีเลอเมสุบิตจีเองมาทัดวะ ตัวตัวเนี่ยเป็นตัวลงเช่นเนี่ยกำลังนั่งมีอุยาลูตัวจ้าวเอริมาเป็นนาชีรคิมองเซนเช่นตะคุลงอ่ะเจเนียกัลยาดีพิเศษกันยังเอริอ่ะตัวเจเนียเป็นแต่มีเจียกูเจเนียยังกูเจเนียมีเจียตัวเจเนียเป็นยังพิเศษกันยังเฮ้ก็ไม่มีจีบีนแต่ชาบีกว่าเฮ้ก็ไม่มีจีบีนแต่ชาบีกว่างาเจเนียลามาเป็นเนี่ยไม่มีจีเลยงาเจเนียยาวด้าเว้ พี่เสียเนี่ยมันไม่เสียไปตัวพี่ยังมาเลยซาดเพียงสุญญ์กงเนี่ยเฮาเดี๋ยวเลยอาลองกูเจ้าแม่กูยูใส่ในมาปอแต่ชาเจนี่เราเป็นมีมาเลยดีโลเน่เว้ยเก๋ถ้าสู้กูดูเรื่องมีจีเป็นมาไม่เอาตัวเองเอาเปลี่ยนบ่มาสุบีกูดูโลทัวร์เรื่องมีจีขึ้นมองซ้ายเอาสู้บ่ยังขนาดเจนสู้เลยขึ้นมองซ้ายเอามามีจีพี่มันได้พี่ตัวดีโลเน่เว้ยนี่กันไปเลยเจ้าฮะจุ๊บีกว่าจุ๊บี今年俺个傀儡借老奶阿妹的单家了，阿龙刚同意。俺傀儡了嘛，明年的。阿龙啊，十分啥啥呢呗？傀儡金刚同意家了，阿多加嘛今年傀儡刚明年。对面拿来几件安安等你不？路里来都有眼塞进你家了。都来几只奖金呢？别为我接，但么对面是人嘛，爸妈面貌没有。阿多里家嘛，都来个里的发烫来。 都来里头嘛，塞表子里头是塞表子里面了，阿龙面带过来。我亏了，把他妈妈他奶奶认得塞表子有眼睛的，他到里家嘛，他体温了，六片卑微危机。嘿，下边一挂下边，俺摆明，哈哈哈哈！所以，哎呀，我那我个面具阿公的多，困难个眼睛路里来，哎你妈，过时过时，过段么别的个亏了段么个顽强一家。 都追那个新闻的时候，场景呢，路里面亏了一个，都搞偏了一样，多家，把嘛拦住呢，打俺别死，俺别死，俺别死的时候，对对人呢，二黑兵忙头嘞。场景呢，路里都搞偏了一个空枪呢，比较嘞没内能，把片么嘞，把对么嘞，对件事呢，讲的不比变场景家，俺亏了都罗没命，都把都灭断，哈哈。 下边米瓜好的嘛，下边米水，米酒也比油出来的。俺边是那是阿龙汤边，一样那点米龙呢，哈哈哈哈！下边米瓜米一太下边，哈哈哈。
ตัดเทคุยเลยคุยเลยตัดเทฟเชียบีฮ่าฮ่าฮ่าตัวยี่สิ่งจ้ารู้อารมณ์เล่จีเลยอีดีเฮาเดอีดีมาอีดีสิปัทมาซ้องวันตาสิ่งกูลงว่าเทมีอะไรเนี่ยนายปูเลยน้ามาตันติดดาตลงไปวิเจมอบีเดลเลยตัวตันติดดาเนี่ยเนี่ยมีอารมณ์อันอันตึงไว้ฮ่าตะเกียร์ยาดาบีตะเกียร์ยาดาบีเฮาเดติดดายาไล่ดาสูเลยอันตันนี่สูญเหรอไอ้ลูกเรียนอายุอะไรอีดีสิมาไปชีวะ คุณอาอาบยาสิน่าสิเนี่ยเสบยาสิจะสิยาหายคุยเรื่องอีดีกันหายติดดาวจ้องน้องน้องในไล่จีเดาอีดีอะตุ่ดติดดาวหัวไทยลงยีเนี่ยกวยหัวไหลเนี่ยปีอันเนี่ยช่วยเลยช่วยดิงหายาบีหายาบีกว่าฮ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 ่าแต่นี้แต่เนี่ยเนี่ยโอ้ก็ติดดาวไปปีชดตัวเลยเอริจะมาดูเรื่องติดยาดาวฮ่าหัวกองติดดาวยาวาบีไล่ไล่เฮ้ยมาลุ้นสิเนี่ยไล่จ้าไล่จ้าเฮ้ยสุบี อีดีน่าเตียวลงปีไรจ้ารู้ย้อนหลังจะชอบพงหงอยู่ท่าลูกย้อนได้ตัวเสรีมาติดตากลีไปวิทยาเนี่ยอีดีอยู่ด้วยย้อนได้เอาตู้ปั๊บเลยช่วงนี้มาชีวิวันช่วงจีนี่จ้าเลยอีดีอะมาเต็งอารมณ์จีเลยวันนี้ไรจ้าไปไหมอีดีติดตาเปลี่ยนจีไรเจนสุกองนี่แดนสีวิเปลี่ยนทัวร์ไลอีดีอะไรเต็มจีบ่าวตัวนั้นตัวเล่าเชียวเนี่ยอีดีติดตาต่อจีจีตลงเนี่ยแค่ท่ารอเพื่อนอยากขับปงยัย นั่นมาเป็นวิจัยเรื่องเกี่ยวกับจิตใจเราอยู่เลยปีนี้ติดตาโตอะไรเนี่ยพ่อแม่สอนจาวิมุตันยีเนี่ยเพื่อนลูกมีอาบุหวังจีนี่รู้เรื่องอะไรอีดีโอจีวิไม่ใช่ไม่เอพี่เนี่ยเพราะเสียอุตตระอีดีจะชัดทุเรศได้ตู้ปลายเนี่ยอีสุไลทุเรศแต่ว่าอีดีปูอาศัยลองบ่อีดีขมยาเลยช่วยตลงลงในโจซาชาวาเลยแต่แม่โตอ่ะเป็นลูกมาไม่เป็นเพี้ยนเนี่ย และเทมาชีเกตลงจีด้วยท่านนั้นนอกจากปูจีเกตลงอยู่วิทูโรมาตัวพียงในเปลือกทอดด้วยเอดีอันนั้นเลยเจ้าเช่าเนื้อลุยกองทองด้วยเฮ้ยอีดีอามิเตต์อารมณ์ปูเสวินซาด้วยจ้ะติดตาเรามาช่วยตะปูยุ่ยลาลูกบ่อีดีติดตาเรียสวยเท่าไรเดตุรุเทนลงช่วยมาหอบบุสายกะลิตเดียบเดตุรุเสวินทศจีนีลงมาอีดีสายกุพียงพันไรเดสายอันนั้นกะลิตบ่ เนี่ยตัวจ้าเนี่ยยีดาให้สายอยู่ฮ่าสายกูพับบีอีดีมีลงบิวไว้น้าสายกูเพียงแค่กำเนิดเปลี่ยนจีเดียบีมาฮอบบีกว่าอาทิตย์นั้นแม่นว่าบีแม่นว่าบีเอ๋ยเจ้าหน้าเริงอาญาบีเฮ้ยอาญาบีสายกูลงชีพกับยูอาบกูตกชีพเต็มเปลี่ยนบีทอดด้วยตัวเล็บบีทอดด้วยยูอาได้อารมณ์คงทัวร์ลาจาบีสายกูปีลุจ้า แต่แม่ตีเดมมาแล้วอุปสรรคหนูก็มีเนี่ยตู้ยังส่งสายกูอยากไปกำลังกันเพียงพลายเดียบีด้านเนี่ยเฮาปีกว่าเฮาปีเจ้านายเสียเนี่ยงาตีบีงาตีบีสุขมังสันเอ๋ขมังสันสุขแต่งงเชอกะอยากบอกกูตกเชิดเพียงไว้เอร์มาอยากได้อารมณ์สายกูสวยพลายมาขมังสันอภิพยาพยาเบี้ยวไหมบ้าจังเลยสุรอภิพยาขับพยาพยาจะมาอู้กว่า กิสาร์อ่ะมวยกิสาร์ลูกพี่เจนอะไรอย่างเงี้ยเลยอ๋อมาพี่เอาลูกเลยมีอาบุบ้าจังเลยสุดหรอลูกบอกว่าฮะดุยฮาริมีอาตะกูวะเอเล่ลูกยังโอ้โหเรียนดีเดียมาไปไม่โตเชียนสอบพี่เอาอย่างนั้นกว่าเมื่อตัวมวยอ่ะเองเอามาชีเนี่ยพี่เอาตัวมันละเว้ยเฮ้ยมาพี่เอาเนี่ยโอ้แต่แกพี่เอาเสียจงเลยอัตตาเอามีขนาดสองอย่างเลยลูกอ่ะพี่พี่เอาบูดาละ สาวเทพไปยาละมามีดอกบ่าวกว่าเก๋เก๋ยาบีเปล่าเปล่าดีเอามือยาเลยยังชีตลุดโตมาต้องอินเลยท่าท่าเอ๊ะเอลุมามาท่าจังสุดเลยโตมันสุดโตมากกว่าอ๋อเอลุมาโตยังสุดเลยท่าท่าเลยตีละเอริสาวเลยมีอารมณ์มีลมอยู่ตัวใจฮะเสียดนาติดตาตุ้งเอ็งเอามาเด้ฮะท่าจังหุ่นยาวกับอ้วงปีตัวใจละไล่ไล่มีอย่างไรจะให้ สวัสดีหัวยงตรงงานเนี่ยแต่ละเจ้าอยู่อาบกูเปลี่ยนบีทัวร์ตัวใจอยู่อาสัวอะไรคุณน่ะตัวรูปยี่ไหลพงลงน้องไม่เปลี่ยวตัวอะคุณเรียนเปลี่ยนบีตัวอะไรพงตะลงแทตัวรูปบีว่ากันยังจีนพงเจ๊แข็งอันตรายรองเทียนไอ้เปลี่ยวกูขมเอาเส้นกูขมเอาเส้นขมเอาเส้นขมเอาเส้นอีดีเนี่ยอุปสรรคเปลี่ยนยาวยากอีดีเนี่ยอุปสรรคเปลี่ยนยาวลายจีนมาขมเอาเส้นเอ็มอาชีมันเนี่ย แต่จีเชนเนี่ยมาก็แบบจะละกันมีหัวแบบจีที่แบบจีเนี่ยยังโดนน้องไล่จีเนี่ยตัวรถขอดันจ้ารอมาขึ้นมองเส้นมีเนเน่ดูท้ายจีเนี่ยทอดลาบีฮ่า
ခင်မောင်ဆန်းတို့တကြီးချန်နဲ့မြင်းချင်းတူနေတွေ့ရအားလုံးအံ့အားသင့်သွားကြတယ်သူတကူလုံးနဲ့ရွှေရွှေလို့မလုံမလဲကျင်းမတက်လာပြီဘာကိစ္စလဲပြဆိုတော့အားလုံးကမင်းတီမပါလို့နေရလဲရွာသားတယောက်ရဲ့အမေဒါကိုခင်မောင်ဆန်းကသွားလေးဖြဲပြီးရှက်ကိုရှက်ကန်နဲ့အဲဟဲဘာရင်မဟုတ်ပါဘူးခင်ဗျားတို့မြင်းချင်းတူနေတွေ့လို့ကျုပ်လည်းတကြီးအိမ်တွေ့အိမ်နာချင်းလာတူပေးနေတာ ခမရူအားကြလို့ပေါ့ဗျာဟဲဟဲတူးလို့တော့အကောင်းသားပြဆိုပြီးဖုန်ခိုင်းပြောတယ်အားလုံးကသူ့ကိုမတင်ငါမြက်လုံးနဲ့ကြည့်နေတယ်ဒါကိုရိပ်မိတဲ့ခင်မောင်ဆန်းကခက်တီတီကျင်းကော့လိုက်ပြီဘာတွေရေးကြည့်လာပြန်တာလဲကျုံမှမြေထက်ရောင်းစရာမရှိတော့ဘူးအဲရောင်းမိသားမြေဘူးလဲပြန်မပေးဘူးနော်ဆိုတော့ဥဖေဆန်းနဲ့ဣတီကငွေပြန်ပေးစရာမလိုပါဘူးကွာအခုဟာမင်းစီကထောက်ဝယ်ဖို့ပါ ထောက်ဝယ်မယ်သူတို့စကားကြောင့်ခင်မောင်ဆန်းမျက်လုံးပြူသွားတယ်ပြီးတော့သူတူးနေမြေချင်းနဲ့ကိုပြန်လှည့်ကြည့်ဒါဥဖေဆန်းအေးထောက်ဝယ်မလို့ကွာထောက်ဝယ်မလို့ပါဆိုတော့ခင်မောင်ဆန်းကြုတ်ပြောပြီးပြီလေကြုတ်မှထက်ရောင်းစရာမြေမရှိတော့တာသူစကားမဆုံးခင်ရွာလန်းတစ်ချောက်ဖုန်နှလုံးထောက်အောင်ပြေးလာရွာသားတွေကိုမြင်တော့အံ့အားသင့်သွားကြတယ်သူကအံ့အားသင့်နေရ ရွာသားရဲ့အားလုံးသူ့စီပေးလာပြီရောင်းပေးရောင်းပေးကြပါအောင်ကွာလိုချင်လို့ပါစသဖြင့်ခင်မောင်ဆန်းကိုကုတ်ဆွဲလက်ဆွဲအသေးအံပြောနေရောခင်မောင်ဆန်းဦးကြောင်ကြောင်နဲ့နေကြပါအောင်ဗျာဘာဒီများဖြစ်လာကြတာလဲကျွန်တော်လည်းပြောပါကျွန်တော်လည်းပြောပြပါအောင်ဆိုတော့ဥမုံကစပြီးမလုံမလဲမျက်နှာနဲ့မင်းစီကဟုတ်ဟိုလေးမြေနည်းနည်းတော့ထောက်ဝယ်ချင်လို့ပါသူစကားကိုကြားနေခင်မောင်ဆန်းမျက်လုံးပြူးသွားမြေ ဟုတ်လားသူအလန်တကြားတန်တရွာလုံးကကောင်းကြီးကျုံမှာမြေမရောင်းစရာမရှိတော့ပဲဘယ်မြေကိုရောင်းရမှာလဲဆိုတော့ဥတော့ကစားပြီမင်းအိမ်အောက်ကမြေဝဲခြင်းလို့ကွာအိမ်အောက်ကမြေအိမ်အောက်ကမြေသူစကားတရွာလုံးဟုတ်တယ်ခင်ဗျာအိမ်အောက်ကမြေရောင်းပေးပါအိမ်အောက်ကမြေရောင်းပေးပါအိမ်အောက်ကမြေပဲလိုချင်တယ်ဆိုတော့ခင်မောင်ဆန်းစိတ်ရှုပ်လို့ကောင်းကုန် ဘာတွေဖြစ်နေတာလဲဗျာစောစောကခမရတို့ပဲအင်ယောက်ကမြည်ဒီစောစောကခမရတို့ပဲအင်ယောက်ထဲကိုမြည်ဒီဖို့နေပြီအခုအင်ယောက်ကမြည်လိုချင်ပြန်မြည်တဲ့အင်ယောက်ကမြည်ဘာလို့ကြဖို့လဲဗျာပြောပါဦးမြို့အတွေ့အကြုံရှိတဲ့ဣတီကလည်းအများသောအင်တာလေအများသောအင်တာစောက်ချင်လို့ပါအဲ့တော့မှအားလုံးကတတိယဟုတ်တယ်ဟေးအများသောအင်တာစောက်မလို့အများသောအင်တာမှန်ပါတရွာလုံးက မြားသောအင်နာဆိုထောက်အောင်လိုက်ကြပြန်တယ်ဒါကိုခမောင်ဆန်းခမရတို့ကကြုတ်အင်အောင်တဲ့အင်နာဆောင်မယ်ဆိုတော့ကြုတ်ကဘယ်နာသွားနေရမှာလဲတချံလုံးကိုအင်နာရင်နဲ့ပြည့်နေပြီဆိုတော့ဥမောင်ကဟုတ်ဟိုလေဒီလိုပါငါတို့ကမင်းရဲ့အင်ကိုအင်နာဆောက်ဖို့တလာငားလိုက်ပြီးရင်မင်းပြန်ရင်ပေါ့ဟုတ်ဘူးလားတလာငားမယ်ခမောင်ဆန်းတန်အောင်လိုက်လိုက်တယ်ပြီးတော့မျက်မှောင်ကြုတ်ပြီ ခမရတို့တလာငါကတော့ဟုတ်ပါပြီဒါပေမဲ့အဲ့ဒီတလာအတွင်ကျုပ်ကဘယ်မှာသွားနေရမှာလဲဥတော့ကဟိုလေမင်းလည်းကာတွန်းနဲ့မတွေ့ရကြပြီမလားကာတွန်းစီလိုက်သွားလိုက်ပေါ့ကာတွန်းဆိုတဲ့အတန်ကြာနဲ့ခင်မောင်ဆန်မျက်လုံးအယောင်လက်သွားတယ်နောက်ကာတွန်းဆိုပြီးခတ်တိုးတိုးလေးရွတ်ပြီးမှဝင်းပါတော့မျက်နှာဖြစ်ဟုတ်တယ်ဟုတ်တယ်ကျုပ်တွန်းတွန်းလေးနဲ့မတွေ့ရကြပြီဆိုပြီးတရေကြလို့မျက်မှောင်
suro. Tu sakama sati be along wiji. Majobu no. Tu sakao along lolo shaja pitoi, malomalene. Shua re qua, take miadon ina. Yama luluba suro idia. Hobare kimo sanya. Yato yo miadon ina, talon and loyame, pioja luba. Kimo san seisholu, hemune. Kamaru ingage mebia. Tewalo lolo yua pitoi. Kone, kone. Mene tunnoli, chiki lamp chong yong, aru de walong sudong biwa me. Eu balone hagem le pio. Me katum, yoni lauba bi gua, mian like doa laiba. Ingaga yin biova, so came on the chest in the light. Ingaga nene, the long, how long you may be? Jo bullem you are woo. Do's go, Jane, alum yellow and beautoy. My view can I yula, two boys, ye am yuma, ingame swino. Nando lau chide, in yuyana now. Yuamasu pay inganga, the jing, I know. The loud day allow webby ame how to ear, not down.
Sajang de yo alone, deo mian and deo jigo. Bima anenet Bima anenet dode umongwa. Meha, ma mialung la gua, in naga, de la nga dong, sura. Hole, de chasu, in naga. Nayare. Now we knew ma, in naga, naya de tongue of Vesia, so come on, send me among Joab. Jole erabe, sinzanida. Don't know, say you be with my lying, call me lalo. A topian siga, nera mugu, the tongue out of jama, no. Do the gau jow, de yalum pipia the lape here, doja. Do my dime a pibule, yena do a hookies a piaco, my bo, daja. Dora dwali ba gua, mint don't do a, Ellie, got do a meoni chayo bo. Now we do a emo sinu alusu, mela qua, and lujin shama bo. Ingaga de la nga dong, piwa me gua, no no so, come on, sir. Maya ubia, lancet the tongue a bima dorome. ยอดได้แล้วมาตัดไหนเนาะมีเจียนแล้วตู้เจียนยันเอาแล้วชาเจียนนี่จะไปกูตาแน่เว้ยเอ๊ะอีบักว่างารูปีบ่แม่เก๋ยอดได้อารมณ์ลาจาเฮ้สุวิสุไล่เด้ยอดได้อารมณ์สุวิขอไว้สุขอตัวแล้วต่ายเมมุคิมองซ่างงวยงาตองไปบ่งวยอ่ะแล้วเตี่ยวมามาเปี่ยวไม่ชื่อเอากูเลยโหมีลีบิมาเนี่ยตะติ้งฉอดตองสิถี่ท่าจ๋าบ่ฮู้ล่ะถ้าจ่องเก๋ ငါတို့လည်းပတ်စံအဲ့လောက်ထိပသူမှမရှိကြတော့ဘူးအဲ့တော့တအိမ်အောင်စီရောအချိုးကြတော့ပြီးပတ်စံထည့်ရမယ်ရွှေတွေရလာလို့ရှိရင်အချိုးကြနဲ့ပြန်ခွဲယူကြမယ်တဘောတူလားအားလုံးကတဘောတူပါလေညင်းစရာမရှိဘူးဆိုပြီးဖြစ်ကုန်တယ်တဘောတူပါလေညင်းစရာမရှိပါဘူးဆိုပြီးဖြစ်ကုန်ကြတယ်ညင်းလည်းမညင်းနိုင်ကြတော့ဘူးလေလောက်စရာဒီတနည်းပဲရှိတော့ဒါဟုတ်ဣတ္တိယကျုပ်လေ တအိမ်အောင်တော့ပါမနော်ဆိုတော့တရွာလုံးကမျက်နှာရှုံတယ်ဒါရွာသားရဲ့စနေဆိုင်နဲ့ကိစ္စမင်းလည်းမဆိုင်ဘူးဟုတ်တယ်ဒီကောင်ဝင်မရှုပ်စင်းနဲ့ဒီကောင်ကလူလည်းကြီးသားသမီးရွာရဲ့ရွှေကိုတရွာသားကိုခွဲမပေးနိုင်ဘူးဟဲ့ဆိုဣတိမျက်ရည်ဝိုင်းသွားပြီးမှမျက်နှာငယ်လေးနဲ့ဒီကိစ္စကျွန်တော်ရင်တိတာပါဗျာဒါကြောင့်အဲ့ဒီမျက်နှာလေးထောက်ပြီးအဲ့ဒီမျက်နှာလေးထောက်ပြီးရှယ်ယာတစ်
zong ti, doya thari yu si na tan na ne piyo wala. Akku ha, me ba da me tiyao te lo ba ta bi yin la ko tu ni piyo. Me yon xe ya bi wun piyo ne. Shwe de ya lai, da bhe da rong ma pe yu su lo, iti kong ngai sai cha lai. Tu kham ya le, shwe de ya wu ta cha yu a ni rong la bi jo za da li. Akku lo shwe de ya ga ni ma ape khan la ya su lo, say ti kai to a bong ya. Me yi li le bu bu bong wau cha bi. E le... ခမရတို့ကကျုပ်ကိုလူမရှိတော့လေကျုပ်ကဘာတက်နိုင်မှာလဲကျုပ်ကတရားသားပဲဒါပေမဲ့ကျုပ်ကအစိမ်းကောင်းစွာနဲ့ပဲခမရတို့ကံကောင်းပါစေလို့ဆုတောင်းပေးလိုက်ပါတယ်ကောင်းငိုက်ဆိုင်ကြပြီးထွက်သွားတယ်ရွာသားတွေရောတနာကောင်းမှမသိပါဘူးသူတပောက်လောဘတက်တယ်လို့ကပြောနေတယ်သူတို့ကိုယ်တိုင်လည်းလောဘတက်ပြီးငွေတွေငွေတွေရင်းနေကြပြီလေကဲ ခမရတို့အင်္ဂါရတော့ဟုတ်ပါပြီကျုပ်အင်ပြောင်းမှုပစ္စည်းလဲပေါ်တင်ပေးကြအောင်ခင်မောင်ဆန်းရစကားသူမြန်မြန်သွားရင်ပြီးရောဆိုပြီးတော့အိမ်မွားပစ္စည်းအားလုံးအခုခင်မောင်ဆန်းလှဲအစောကဥမောင်ကိုလှဲပေါ်ပစ္စည်းပြောင်းတင်ပေးလိုက်တယ်ပစ္စည်းတင်တာတော့ခင်မောင်ဆန်းဟာဟိုပစ္စည်းကြီးကကွဲတတ်တယ်ဗျပြပြတင်ပါဒီပစ္စည်းကအရေးကြီးတယ်အသေးချာချပေးပါဆိုခက်တီတီနဲ့လှဲထိပ်ပိုင်းထိုင်စီအီးထ
kong yu te dwa rwa. Bia si a long song no ma kem ao san. Ke, dwa bi bio, eh, ma se a ro shi de. Yo a da ya ma yu miwa ne tu u pian chi. Chou ka e yun ta la wen ngara no. Eh, chou e yun no ta kuku ma pia si ne. Pien kamya ro a long pian yu a me. Gong gong bio me bia, jan da chong ju yun no, jan da chong bu. Kamya ro pian yu a me. Eri dwa padu a ma khan le su lo. Jadi, alam tiap minat tiap cerita. Bima alam tanya ni, Eva, wah, tiap alam amak kemarai. Mereka bermam pisah aku. Turut sekarang kemasan kau ni. Kau milih, tak cahlu ni mati. Luji pilih ni dek upesan, udah, umang urur, menyaya uno sura. Luji tengok alat tiap minat tiap cerita. Eva, menyaya aku kuah, kedip Eva. Mereka kuku pihak tuan, tamu tuan pihak yang bawa mesuwi kedip bija.
အဲ့တော့မှခင်မောင်ဆန်းအဲ့ဒီလိုဝန်ခံကတိပေးမှကျုပ်လဲထွက်သွားတာစိတ်ချရတာပေါ့ဗျာကဲသွားပြီဗျို့သူ့လဲယူမောင်းထွက်သွားတယ်အဲ့တော့မှရွာသားရဲ့အားလုံးလည်းလှုပ်လှုပ်ရွာဖြစ်သွားကြတယ်နောက်သူတို့တူးထားတဲ့မြေချင်းတွေကိုဖျက်ပြီးခင်မောင်ဆန်းအိမ်နာကတ်သွားကြတယ်အိမ်တစ်လုံးတည်းကိုရွာသားရဲ့အားလုံးဝိုင်းကြည့်နေကြတယ်မြေကြီးတွေကိုသူတို့ဖို့ထားအိမ်ကျန်းမြင်အောင်ထိနေပြီကိုဒါနဲ့ပဲကဲဒါကိုဘယ်လိုစတူးကြမလဲခွေးလေးရဲ့စကားဒါကဥမတော်ကကောင်းဆုံးကတော့အိမ်ကျန်းမြင်တွေကိုခွာပြီးတူးရအလွယ်ဆုံးဖြစ်လိမ့်မယ်အိမ်ကျန်းမြင်ခွာပြီးတူးတာတော့ဟုတ်ပါရဲ့ခင်မောင်ဆန်းပြန်လာရင်ဘယ်လိုလုပ်မှာလဲဥမောင်ကပြောလွယ်ပါတယ်ကွာသူပြန်လာတဲ့အချိန်ကျန်းကင်းတွေပြန်ကပ်ပေးလိုက်ရုံပဲပေါ့ကွာနောက်ပြီးရင်နာတစ်တာတာရရင်ဒီအိမ်မျိုးအလုံး20ပြန်ဆောက်ပေးလို့ရပါတယ်ဥပိ္ပစံဖြတ်ပြောသူစကားကိုရွာသားအလုံးကပေါက်တူးရေခေါ်ပြားနေမြောက်ပြီဟုတ်တယ်ဒါမှန်တယ်အဲ့တိုင်းပဲလှုပ်တင်နေဟိုးဥပိ္ပစံဖြတ်ပြောသူစကားကိုရွာသားအလုံးကပေါက်တူးရေခေါ်ပြားနေမြောက်ပြီဟုတ်တယ်မှန်တယ်ဒီတိုင်းပဲလှုပ်တင်နေလို့ဩကအိမ်မော်တက်ကျန်းနေခွာပြီးစတူးတော့ပဲစတူးရမှာတက်ညီလက်ညီပဲတယောက်နားနဲ့တယောက်ဝင်တူးတော့နေရာလည်းမရှိလို့မတူးရကောင်းလားဆိုပြီးပေါက်ပြားရဲ့ကော်ပြားရဲ့နဲ့တရွတ်ရွတ်အုပ်ဖြစ်နေဒီလိုနဲ့ပဲဟာဟင်သူတို့ရှေ့မှာမြင်နေရတဲ့အိမ်ရဲ့အခြေခံအုပ်မြစ်ကိုတွေ့လိုက်တော့အားလုံးကြောက်ငေးကုန်အားလုံးလည်းလူရုပ်လည်းမပေါ်တော့ချွေးတွေရောဖုန်ရောတလုံးလုံးနဲ့လောဘဇောရီနဲ့တယောက်ကိုတယောက်ကောင်းကောင်းမှတ်မှတ်မိချင်းကြောင့်လောဘနဲ့လိုချင်တဲ့စိတ်ကြောင့်လာတူးနေရရွှေနဲ့တူတာဆိုတော့ကြွကြွအိတ်အဝါလေးတော့မတွေ့ရသေးဘူးအခုဒီလိုနဲ့ပဲအုပ်မြစ်ကိုတူးလိုက်ရင်တေချာပေါက်ပြို့ပြီပဲဒါကြောင့်ဘာဆက်လုပ်လို့လောက်ရမှမတီတော့မှဖြစ်ကုန်ကြရဲ့အုတ်မြစ်ဆိုရလဲပင်မတိုင်လေးတိုင်မှာပါတယ်လေအခုဆက်တူးစရာဆိုလို့အဲ့ဒီလေးတိုင်အောက်ကမြေကြီးပဲကျန်တော့ကဲဘယ်လိုဆက်ရကြမလဲဥဖေဆန်းရဲ့အမေဒီတိုင်းဆိုအောက်စင်တူးနေလို့လဲရှိတော့မှာမဟုတ်ဘူးဘယ်သူကမှအုတ်မြစ်ထက်ကြော်ပြီးမြုပ်ကြမှာမဟုတ်ဘူးရွာသားရဲ့အားလုံးအတွေးကိုစီနဲ့ညင်ကုန်တယ်ဒါဥမောင်ကငါအနေနဲ့ဒီလောက်လေးပဲကြံတော့အောင်ဆက်တူးလိုက်ခြင်းနဲ့တူးလိုက်ရင်ပြိုသွားမှာပေါ့ဟာခွေးထဲမှာပဲမတူးလိုက်လို့အဲ့ဒီအောက်မှာရွှေတွေမြုပ်ထားရင်ဘယ်လိုလုပ်မလဲသူတို့နှစ်ယောက်စကားများနေအောင်ဥတော်ကမောင်ကိုပြောတာမှန်နေကွဒီလောက်ထိတူးလာပြီမှာထိနေနေလေးကိုဆက်တူးလိုက်ရင်ကောင်းမယ်ထင်နေမှန်ရင်ဆန်မှားရင်ခံမော့ကွာဒါဆိုအိမ်ပြိုသွားရင်ရောအိမ်ပြိုသွားတော့အားလုံးငွေစုပြီးပြန်ဆောက်ပေးလိုက်ရုံပေါ့ကွာဟုတ်ဘူးလားဆိုတော့တရွာလုံးကဥတော်ဘက်ကထောက်ခံကြတယ်ဟုတ်တယ်တချံလုံးတူးလာပြီဒီနေရာလေးတော့မချန်ထားနိုင်ဘူးစင်ကောင်ကြီးအမိရောက်မှတင့်နေမယ်နောက်ပြီးဥလူလာရဲ့တိုက်စာထဲမှာလဲဒီအောက်မှာအသေးချာချိမယ်လို့ရည်ညွှန်းထားတာပဲတူးတင်တယ်ဒီနေရာလေးနည်းနည်းပဲကြံတော့တာပဲမတူးချင်တဲ့သူနေကြကျုပ်တို့အောင်ဆက်တူးမှာပဲဆိုပြီးစူညံသွားတယ်အားလုံးကလောဘသားကြီးပြီးပြီးနောက်ဆုံးကြံတဲ့ကြက်မတဝက်ဆာမြင်နေရလေးကိုအလွတ်မခံနိုင်ကြတော့ဟုတ်တယ်လေနောက်ဆုံးတူးဖို့ကြံတဲ့နေရာမှာရန်နာရီမြုပ်ထားရင်ဘယ်နဲ့လုံမလို့ဒါကြောင့်အားလုံးကဆက်တူဖို့တညီတညာနဲ့ဆုံးဖြတ်လိုက်ကြကဲတူးတာတော့ဟုတ်ပါပြီအိမ်ပြူသွားရင်အားလုံးစုပြီးယောရမှာနော်ယောမယ်ယောမယ်အိမ်မိုးအားလုံးစုပြီးပြန်ယောမယ်ကဲဒါဆိုဒီအိမ်တိုင်အောင်တူးကြမယ်ဘယ်သူတူးမှလဲဘယ်သူတူးမှလဲဆိုတော့အားလုံးအတန်တိတ်သွားတယ်တကယ်တူးရမယ်ဆိုတော့ဘယ်သူမှမတူးရကြအောင်ကိုတူးနေတော့အိမ်ဖြွင်သေပြီပဲဆန်းဆန်းညွတ်မယ်ဒါခွေးလေးကကျွန်တော်တူးမယ်ကျွန်တော်နဲ့အတူကိုတူကြီးရဲ့ငဏီရဲ့မောင်တီးရဲ့ကုဝေးခိုးလူတွေလည်းဘာမှမတတ်နဲ့တော့အားလုံးစုံမှမြင်နေရကြည့်ပြီကဲရနာမြုပ်မယ်ဆိုအနောက်ဖက်တိုင်ကပုံကြီးဆက်တယ်အနောက်ဖက်တိုင်ကစတူရအောင်ဆိုပြီးအနောက်ဖက်တိုင်မှာလူစုတယ်သူတို့လှုပ်တော့ဥမောင်ကိုတို့ဥဖေဆန်းတို့လည်းမနေနိုင်တော့ငါတို့လည်းကုမယ်ကွာဆိုတော့အရွယ်ကောင်းနေအားလုံးမှာထွက်ပြီးကုဖို့လှုပ်တယ်ဒါခွေးလေးကကဲကျုပ်ဒီကနေတူရင်းနဲ့တူထုံမယ်ခမားတို့ကအင်ကြီးပြိုလိုက်တောင်းနဲ့ထောက်ဖို့လှုပ်ဆိုပြီးတောက်တွေရှာပြီးအင်ကြီးပြိုလိုက်ထောက်ဖို့လှုပ်ကြတယ်တောက်တွေကိုလည်းဝေးဝေးမရှာနိုင်ပါဘူးရေနာရလာရင်မမြင်ရမှာဆိုလို့အနီးနားအစ်တကိုင်းချောက်တွေထင်းလုံးတွေရှာပြီးခုကြသူတို့ပါတာသူတို့ခိုင်နေထင်ရတဲ့အချိန်မှာခွေးလေးကကဲကျုပ်စတူးပြီညံပိုင်မှကန်ဆိုင်မယ်မဆိုင်တဲ့လူတွေဖယ်ရှားကြပါမဆိုင်တဲ့သူတွေဖယ်ရှားနေကြပါဆိုပြီးအော်တိုအာတာနဲ့တတိပေး
आलों ने पहले याव शामिंग अखुली का प्यादे या आयंग भी ए हासुं मिजियो बियानी टूट हो लाये टूटे छे टूटे रो इंजा वोंग ने चागा टाइमे इंजी ने ने आम मिन्याव मिजिया बालू ठमला ले सो सेट टिन है अखुला ले इंजु मचिमी तीरे मला लोबा दारे म्या मिजिगो दा पीपीपी याँ लन ने म्या लोंने सेटू निजा के हासुं इंजा वोंग ने नेंसिंग टाइमे अखुली आ सेटू निरो आलों वाले में प्यान लोने सही ने ची नहीं जा रहा। कैहा, श्रीम, हा, तू तू ये अमाटा खूने टीमिंग लो, कमिंग लो, पियत वाला। अखुरो अपुए पोसे उन जाता जाए, बिरो अखुरे बच्चा गले, हा, ती जाबी, जो तू ये अमाटा खूखू कांखन टाइमी दे ब्यासुरो, यावो तू आलों से उन ติลุสิงเนี่ยไอ้หน้าเปลี่ยนตุ๊กแกล่ะจ้ะงะคุยเลียวลูเรียวกิ้มไม่ใส่หน่อยมูต่ายนี่โอดาสิ่งๆจีนอะตะกงถัดดูนี่แหละแกกว่าตูอาแท้ตันเนี่ยตูล้วนสินตัวได้จောက်ซะตะกงฮะไอ้จောက်ซะเลียวจีนี่สินตูอพออะยิดตะคู่จะอะล่ะคันซะแล้วหม่อจีไล่ดอฮะเอ้ยๆๆเปียวพี่เปียจ้ะเปียจ้ะสวยออดันเนี่ยตูลุยาจุยาสุบปีนี่จ้ะเอ้อมาหยวาตาเลยตะติยาตัวฮะโหดเด้ฮะ အိမ်ပြူကြပြီပြေးဟေးပြေးဟေးအော်ဒါနဲ့တူလွတ်ရကြွရပြေးချောင်ပုံးချောင်ညတာဟုတ်ကံကောင်းပါတယ်အိမ်ကြီးကလူတွေနဲ့လွတ်ရဝုန်းနဲ့ပြူပြီးအစ်တီရဲ့ရနာတိုက်ဆေးဆိုင်ပေါ်မေးတင်တယ်အားလုံးကမျက်လုံးလေးကြောင်ပြီးအိမ်ပြူလေးကိုငေးကျင်သူတို့ထင်ထားလို့အိမ်အောင်မှာဘာမှမရှိအားလုံးပါစပ်လေးဟာပြီးအိမ်ပြူကြီးကိုငေးကျင်နေကြတယ်သူတို့ရဲ့ရနာတိုက်ဆိုတဲ့မျှော်လင့်ချက်ကပြီးဆုံးပ
Yuadu yadai alon akuma ati diali taku yala, kozani kota kolin dario piantati yajai. Yualon chugale edi mi dure niama, lobasone yoni jaro, mitazu pian subi. Tiao lakli tiao kami, tiao bakongo tiao pubi, shigon la banjan. Akuma ati sina tapien moi chai. Edi chimabe, wong sura pule dang into. Kimonsa a maiden ha, idia yena dai sisa ima tapule doa. Edi matase, seria sang emia. Eri ma kalie umong ue e pisan la pisai udoi pabebu sadapin ain't a lonian to lonian singer singer pule do you are the chanza pyong yo ha koma vi nga sang nido pyu wa vi kwa omali doka wa ve chima ain ni pa doa wa vi koma vi do koma vi pisan san san yo Baby, all I jar, kapa piato me tai. So me. Shetana maya, dama so, eli, ema so, pibabi. Tilo a song come up, pimale. La pay, pisan, jonwade. Ho de, a soma canal, jola tima canai no. A jumam holder, along polonyangon. Neo, the knee. จ้าขมอนซันสิมีเว๋บตู่ไอ้สอบไปเนี่ยตะจี้ไอ้อ๋องไล่ตัวเราขมอนซันตะจี้ไอ้อ๋องมามีตู้เนี่ยตุ่ยอ่ะเพซันไอ้สกาจังคุณน่ะก็ปล่อยย้ายเนี่ยยัวตู่ยัวได้อาลุมีอยู่ยีเนี่ยยิงไล่ตัวชุกเนี่ยยิงตัวเราหุ่ดเด้หุ่ดเด้จ้าเลยขมอนซันตะจี้ไอ้อ๋องมามีตู้เนี่ยคณะคณะตุ่ยเด้หึดาซูอาลุคู่มาอตรีตะคู่ปอกล่ะพี่ญาณาอีตะยูตีผิดก่อนหุ่ ยันนาริกะอำมันเนาะตะจี้ไอ้ห่อมาชื่อจ้ากว่าอุปัตติอ่อตันอาหลงตู้เปลี่ยนจี้นี่จ้าดาวอุปัตติกะปิดฉะทายขอเปียวสักแน่เปลี่ยนกောက်ไปขะมะรู้อาหลงเปลี่ยนซึนซาจิเขมองซันตู้มีตู้มะตู้เวบาลุตะจี้ไอ้มามีซวาตู้อ่ะแหละอาหลงหลุ่ลุ่ชาผิดก่อนอภีก็ชิ้นนี่บีอำมันตะเกยยันนาไตกะตะจี้มีมาชื่อโอชื่อยามเลยสออาหลงอ่ะหุ่ดดิ ตะจีเนี่ยขมองซั้นออกไปอ่ะอมโยยินนี่เว้ยมั่นแน่ตะจีไอ้ห่อมาเตชาบอกชื่อโอชื่อไหนแกตะจีไอ้มาสัตว์ตูยองกว่าสุบิอาหลงตูจ่มั้ยตะลงตูเลยไอ้มั้ยณะลงตูเลยไอ้มั้ยตูมั้ยตูมั้ยสิตูยองอ้าป่าได้ฉีนั้นนี่นะตะจีไอ้มาหล้านตัวจ้ะยะกุมใหญ่นั้นน่ะหมองหล้านโหลลาแก่มั้ยเมกัญญาปิโยเยซี้หลูตาจูลีอู้เนาะกวย
อุโมงค์เสียยากเลยน้อยเลยลีเนี่ยยิ่งยิ่งมองละเลวมาเลยเอ็นซีบีซีจีมาเลยงวยดูจีบาลัยลาเมโซจูเมโซดูเย่เอ็ดโตอัตตะแล้วตัวเองมองนี่ละแกแม่ตุ่มยันน่ะเปียงลูกเสียงลูกบ่เว่จี้อะยันน่ะตายจีตู้พอตัวสีเกลือเว่เป็นเมียมาตัวเส้นบ้านนี่เนี่ยโตบ้านนี่อะซีซีอี เฮ้ขึ้นมาสั่งอาตมาส่งมิตรพักกันแล้วขอไล่ตังค์เขามาสั่งเลี้ยงพี่รับเพียงส่วนนั้นยันน่ะเนี่ยฮะแต่จีโร่มีตาสูบอะไรพี่อาบุ๊บเปลี่ยนอะไรเมียนลายล่ะสุดแต่จีอาตุเล็บว่ามันเสียไหมเนี่ยมาบอกว่างารูมีมาบีเนี่ยพี่อาบุ๊บไปไหมส่วนลู่เดียวมีมาเลยไปลู่มาชาลูมีอาบุ๊บเอ้าเนี่ยเว้ยกูจะนั่งรอเลยเนี่ยไปกันไปทุเรียบตาพี่อาบุ๊บไปในที่แดงเงียเลย เขาป่าดอเป็นลูกตีเจนสูรีเลยมันตีบ่าวแต่จีสกาวแต่จีกระดัวบ่าวโดดานเนี่ยพี่เท้าขึ้นมองซะมิวมาตู้เบิดอะไรเลยสาดไอ้มาส่งแซมูลาสุรแต่จีอ่ะเป็นนิบามเลยกว่าส่งแซนอ่ะปอตู้เบิดก็เลยเลยสาเจนน่าตายอปองสายเนี่ยกว่าไอ้ริอปองสายตัวเราไอ้ริกอนที่ยามเอาผู้เลยตู้รถไซมาพี่สี่ขนาดขนาดลาปองมือเอ้ยเนี่ยปลุกมาส่งแซนลงมีเอาพี่เนี่ย ตู้มีอ่ะแต่จี้อ่ะมันตีอยู่ล่ะแต่จี้อ่ะขึ้นมองซะไม่ยอมมองจุดเส้นอะไรเอ้ตู้นั่นไม่อ่ะลู่นั่นไม่มาบูกว่าพาร์เรงานเลยไม่ตีตีบ้าเว่จูดานนั่นไม่เว่อีตู้สุลาอีตู้สุลาอีตีสุลาเนี่ยบ่าวไม่เอาไปร้องสักขึ้นมองซะเล่มี ดาวขึ้นมองแสงตู้ยังมือไหวไหวบ้างมีอ่ะวงก็เลยก็เลยลีตัวลีเพียบีจะนอนไม่มากัดนอนลีตู้มีบ้างเองเลยตัวลูกดาวไล่ขมลูกตู้สกัดจังแต่จีสวยสวยเพียบด้วยไม่โน่เลยมีอ่ะตะขามาคุยบัวมาเพื่อนอ่ะคู่จะมาน้าพี่พี่สีเดียเลยขึ้นมองแสงแต่จีสกัดเพียบีเฮาเดี๋ยวแต่จีเอ๋กัดจังจะนอนใส่เก่าตัวละเอ้าจังเอ็นชีเดียพี่สีอารมณ์พี่อ่ะพี่เปลี่ยนตัวชัวมาเก๋ ตัววิตจีเอขยี้เอาไว้ดอกเมาเมาสู้ลุสุยน้าวเมาทว่าไรเดี๋ยวเรามาตจีเอเอเอตัวอะไรตัวบอกขึ้นมองเสียงฮะตอนนี้ยามาไปทุ่ดีเลยสักขึ้นมองเสียงเลมอนตจีบกูเลยบีบ้ามาเต็มทุ่วตจีอาเอียนได้ไหมได้ไหมยามาได้สู้เปล่ามียี่กันเด็กกันเนาะตู้ท่าตลาบีแต่จีเมียเอาตัวอังสุลาเวขึ้นมองเสียงสักเอาตจีเสียงสักตัวยี่กันฮัลโหล เป็นมาดูจ้าเลยฉันน้องมีเนี่ยมาละแต่จีมีเนี่ยมาละมาตีเราบ่าวเบียเก๋แต่จีตัวบีโตอัตตะแท้ตอนตัวตัวมองนี่ยาวละแก่แม่แต่เชียงเจ้าสูบปิ้วชนสัตว์ทอดวายเลยแต่จีอะไรตู้จะก้าวมาเชียงตู้มีเนี่ยมาละงามมีเนี่ยมาละยี่กันดูเร่เลยปลูกจีเลยฮะอู้จังยองก็ ปลงไปถุยลูกตัวเบี้ยมีสุยอยู่บ้างกูเล่ไรเดเอ้เมียโตแท้ๆตองตัวตัวมองนี่ยาวลากเกเรสุดหรอกงาอะไรโตแท้ๆตองตัวตัวมองนี่ยาวลากเกเรบอกว่าเอาดีลูกจ้าลูกเปย์ยามเลยเด้อแท้ๆตองตัวตัวมองนี่ยาวลากเกเรไหมตีเดี๋ยวมาละแต่จี้อะไปดูมาตะคอนเต็งขนาดมั่วฮึ คือมองเส้นเอียสาลุปิวจานี่ยอดเช่าอันชีวิตตัวจี้อะโตแท้ๆตองตัวตัวนี้ปักเนี่ยเห็นสวยมีลมอยู่ด้วยเอียมีจีเดียเลยอะคือเป็นเนี่ยปะเลยมาจิ้งพี่เนี่ยตัวจี้อ่ะตัวมีเบบีเวจี้อะแต่ยาวลงอะไรตัวเอี่ยช่างมันแต่ช่างก็แค่พี่เนี่ยลูสุลูกก็เลี้ยวทำตัวยาวขาแรงสุดก็เลี้ยงหัวแต่ลูจี้อ่ะแต่เนี่ยสีกันเนี่ยอยู่อะคือเราจะทราบอย่างนู้นช่างก็ลู ภาพที่ถ่ายไม่ติดวูแต่จีก็สวยสวยเยอะเลยแต่จีก็รอจีอะไรเจ้าอยู่จีเดียวหรือภาษาจีหาวเงี้ยบารีพี่ก็มีเรื่องไม่ติดวูเอียนเปลี่ยนจีมากระเป๋าดีกระเป๋าชาเนี่ยจีอยู่แต่เนี่ยตัวแต่จีเนี่ยเราเสียงเงี้ยเลยจีนี่พี่นี่ตัวแต่จีเอ็มจีอยู่ยอดอาลงอ่ะเป้าดูก็พี่อาโกสินเนี่ยตัวมีอ่ะตะคงตัวเนี่ยตัวอ่ะตัวอาเต็นหน้าไปจีนี่เรามาเอียนว่างเงี้ยเปลี่ยวจ้าล่ะ แต่จีโตตาพี่ตัวลงตัวตาละอ่าเต็มตัวละมันติวมันจะอยู่ไปเงี้ยนอกเปลี่ยนเลยจ้าก็เลยหมอบ่าวเขี้ย
Tania somzi, mauni yola, gay me. Kimon san, chelon at the china, door nat piano. The outer key do alulam do, is the chinny de jojo also. Leo pipili mauna, eddy chain mave. Tonele, Kimon san. Muri bomola oyala, pionida. Duname called an end to Doria Ludio, shaking at her lie. မျက်နှာကိုလည်းလူမမြောင်လုံကြီးနဲ့စီးထားပြီလက်ထဲမှာလည်းငှက်ကြီးတောင်ဒါရိုက်တက်လက်ကိုချစ်ချစ်ပေါင်းဆုပ်တာခင်မောင်စားအဲ့ဒီလူကိုဒါရိုက်နဲ့တော်ကြီးမြန်မဲတဲ့မှာမြင်သွားလို့လက်အနေမဲ့လို့ထင်လားလက်မသွားပဲလှဲကိုရက်ပြီးမချိုးမချင်းမျက်နှာနဲ့တေးရတာလည်းမဟုတ်ပါဘူးတော်ရုံတန်ရုံပါပဲပြောရမယ်ဆိုရင်တော့တယုတ်ဆောင်ကြီးလောက်ပဲရတာပါဒါနဲ့ရွာထဲမှာချင်းနေဟန်ဟန်နဲ့ကြံခ
Kamiya piya, dimiya shupi meswa. Manna be piya. Piyo meswino, manna ta. Nene po manwa di. Tuzgao doriya lua. Dasule, po nire wizule chogu biwa o. Kimao san, hi lai bi. Ha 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 ha. Piya ma bo kwa. Ko loko asasong kunyi bigare lube. Piya ma bo. Dane mimao ni kong ila. Makadona, we shed the jialu pioni liye, came on santa pojas of pion like pima. Ke, mele yo abia mavimola, levo telly, yo pai. Levo telly, yo pai suro, majidon da sweet high lua, levo tella. Eri lu, levo yoma. Call me chung high, pasuza, sweet your life. Dinia, my lunion, sechar, and ya yavimola, came on san, leo moy. Do the jialo, yo ayon, eri pibia deo tibi, do the mong jachin, ma tijare. จุติบาเด้เปียจุติบาเด้จุมาเนี่ยขะมะไคลุดาเลุยาดาเบ้เฉิงอเล็งบ่วิท่ายายมะเลยสุตะไถ่ไถ่เนี่ยเวอ๋ออ๋อดาเนี่ยเย็นนาต้ายอป่องซันอ่ะลูจิโอเลยกูบ่ออหลองบ่อะเพิ่นเนี่ยปะซูเลบาเลยดอกระด่อมาเนาะงาติบาเด้อิติยาเล่กะเลียรอตะบ่อยัวบักกูอุตินี่ดอมักกะตอนเนี่ยฉิสะเปยยินทวยงาอูก็เลยตูรุเปเปขะมองซันเนี่ยลูซวนกองนี่อูเลอิติโดเหม่อนนี่จ้ามาอะมันมาเว้